ສະບາຍດີເນາະ, ມື້ນີ້ກໍມາເຈີກັບບ່າວເໜືອພາຈວດເນາະ, ກິນເຂົ້າແລງ ສຳເໜືອວ່າກິນເຂົ້າເປົ່າເນາະ. ເກລະອົບໂຕອຽນເນາະ, ໂຕອຽນ ຫຼືວ່າໂຕຢຽນນັ້ນເອງເນາະ. ນີ້ ເອົາເປັນໂຕເລີຍເນາະ. ສະບາຍ ກິນເຂົ້າເປົ່າ. ເຂົ້າເປົ່າ ເຂົ້າແລງເນາະ, ວຽງຈັນເນາະ ເຂົ້າແລງ ກັບວ່າ ນີ້ກໍອຽນຄືກັນເນາະ, ຢູ່ໄທຮຽກປາໄຫຼບໍ ປະມານນີ້ເນາະ. ນີ້ ຢຽນຕາກແຫ້ງ ຢຽນຕາກແຫ້ງ ທອດເນາະ. ມາ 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 ແຊບໆນຳກັນເນາະ. ກອບ ໜ້າຈະກອບ ໜ້າຈະກອບດີ. ກອບ ແຊບ. ອຽນຕາກແຫ້ງ ທີ່ສຳຄັນຂາດເຂົ້າໜຽວບໍ່ໄດ້. ກັບກ້ອຍຫອຍເນາະ, ກ້ອຍຫອຍ ກ້ອຍຫົວຫອຍເນາະ. ຄຳໃຫຍ່ໆ ປຸ້ຍໂລດ. ຫົວລ້ານເວີຍ ຫົວເຫຼື້ອມຂະໜາດ. ກັບໝົກຖົ່ວ. ປຸ້ຍ. ໃສ່ມັນອອກກ່ອນ. ໃສ່ມັນໄປນີ້ກ່ອນ. ລູກແຂງຫຍ້ຳບໍ່ໄດ້. ແຊບຄັກ. ເອັນບໍ່ໄດ້ໃສ່ ອົບເປັນໂຕເລີຍເນາະ. ຄັນໃສ່ແລ້ວບໍ່ແຊບ ຕ້ອງມີແບບຂົມໆໜ້ອຍໜຶ່ງ ເອົາອັນບີມັນແຕກໃສ່ຂົມໆໜ້ອຍໜຶ່ງ. ຄັນພາສາຊຳເໜືອເນາະ ເອີ້ນວ່າແຈບປານເລີຍເນາະ ແຈບເຮງ. ກິນເປົ່າເລິກມື້ນີ້. ນີ້ກໍປະມານ 9 ໂມງ 9 ໂມງປາຍເນາະ. ກ້ອຍຫອຍ ກ້ອຍຫອຍ. ຄຳໃຫຍ່ໆ. ແຊບຄັກ. ຖົ່ວພູເນາະ. ເອົາໄສ້ໝໍ້ກ່ອນ. ຫວີມັນແຕກໃສ່ຂົມອຳລຳເລີຍ. ເຈັບແທ້ເຈັບວ່າ. ພາສາໄທ ອະລ່ອຍມາກນະ ອະລ່ອຍຈິງໆ ປະມານນີ້. ອຽນຍ່າງ ອຽນທອດ. ໄສ້ອຽນ. ຈະໄດ້ກິນເຂົ້າກາງຄືນເນາະ ເຂົ້າແລງ ກໍເລີຍບໍ່ຢາກແຈ້ງປານໃດ. ມືດແລ້ວ ໃສ່ໂຄມໄຟເອົາ. ຂົມຢູ່. ຖ້າໃຜສົນໃຈເນາະ ກໍໄປລອງເຮັດເບິ່ງ. ໃສ່ຂ່າ ໃສ່ຫົວສີໄຄ ໃບຂີ້ຫູດ ຫອມບົ່ວ ທຽມ ໝາກເຜັດ ແລ້ວກະໝາກແຄນເນາະ ຂາດບໍ່ໄດ້ໝາກແຄນ. ຂາດບໍ່ໄດ້ກໍຄືໝາກແຄນຫອມ. ຄັນຊຳເໜືອນີ້ຕ້ອງໃສ່ໝາກແຄນ ອີ່ຫຍັງກໍໃສ່ໝາກແຄນເນາະ. ຄັກໆ. ມື້ນັ້ນເຫັນຄລິບຂອງອ້າຍໂຕໂຕ້ກິນເນາະ ກໍເລີຍຢາກນຳລາວ. ມື້ນີ້ກໍເລີຍເລີກວຽກຄ່ຳກໍຢາກ ກໍເລີຍເອົາມາເຮັດກິນລອງເບິ່ງ. ໂຕນັ້ນລາວເຮັດຕົ້ມ ໜ້າຈະແມ່ນຕົ້ມ ຕົ້ມອຽນເນາະ ສູດຂອງອ້າຍໂຕໂຕ້. ແຕ່ນີ້ເຮົາອົບ ເພາະວ່າຕົ້ມເຄີຍກິນແລ້ວ ມາອົບ ອົບເປັນໂຕ ແຊບ. ໂຕໃຫຍ່ມັນບໍ່ມີ ໜ້າຊິເອົາໂຕໃຫຍ່ກວ່ານີ້. ແຊບຄັກ ຄົມໄດ້ໃຈດີ. ກ້ອຍຫອຍ. ອຽນຍ່າງຄືໄໝ້ເນາະ. ໂຕນີ້ບໍ່ກອບ ກອບ. ແຊບຄັກໆ. ແຊບອີ່ຫຼີ. ໂຕຊີໆເນາະພີ່ນ້ອງ. ຄັກສຸດໆ. ເປື່ອຍດີ ຈັບຂຶ້ນມານີ້ເນາະ ເປື່ອຍດີຂະໜາດ ນີ້ ນີ້ ເປື່ອຍ ເປື່ອຍດີ. ເຢັນເນາະ ມື້ນີ້ກໍບໍ່ມີຫຍັງຫຼາຍເນາະ ກິນອົບອຽນເປັນໂຕເນາະ ແລ້ວກໍທອດອຽນ ອຽນຍ່າງເນາະ ແລ້ວກໍກ້ອຍຫອຍ. ນີ້ກໍຈົບຄລິບພຽງສ່ຳນີ້ເນາະ. ໂອເຄ ເອົາ ບາຍ ສະບາຍດີ.